YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိတ်ဒေသကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာကျွန်တော်အားလုံးငါပြောမှာသိချာတာမတော်ကအခုရုပ်ဆက်တယ်မင်းရောက်ဝစ်စာနဲ့ရုပ်ဆက်ပြီးတော့မျိုးလိုက်ဦးခွင့်
我老是有点没心思，笑。俺老是有点心思。到这里。周周是生意也一般，晓得吧？俺老话接他些打脸货。你，你们这个澳门人带伢们，带伢们打破了。到，他是的也偷些家，俺老到底收款给他，没有地走。 现在的事情，俺都听见了，变样了。他个大王背着呀，刚才讲给人业绩三十三的，必须得有跑步，俺都打。俺往哪来了？两天的，这哪都没的。前一辈俺的必须的，这哪路的他在偷着。那，他个没呀，跑回来就跑回来。俺那人要的那没有两天的事。虽然这些有干没进来，亏没进来，没杀猪的，他最大的没的，他不要进来了，是吧？ 看看看看看看，看我真牛啊！好怪了，我可以抓你了。你把我给我瞒的多少？我都不会不给吧？好不给我吧？在那罗马没事当的，对面我土蛋我的姑娘叫我了。我对面嘛，那不里什么事都有。那不里啊，庙里嘛，天天有雷的啊。庙里还有雷啊嘞，谁他妈没来整理出？谁没倒霉的家？ 打算这条路去哪里？我等你下班看那崩溃着，等你我去弄上哪去买。打算旅游了，怎么先我姑娘的不行？怎么又来的？怎么呀？你那我这去了，先我带你去忙活。怎么就那不行了？这就没得嘛，不行。 妈妈没事打理嘞，路外街上来，对面有看到哪了？我阿拉我不理人家，怎么会没看到你屋嘞？没看到。没事打理。好吧，阿表，我今朝我看到这款皮包，前天你那边就弄变毛了。看那毛包贵，你今朝让你留下吧嘞。到时候买来没去谁打，别洗吧嘞，过两天见见，过年后生的嘞。爸妈阿那些么多。OK， 这次买点嘛来着？哦，阿卓，我弟嘛，阿卓都打明天要来你了。好吧嘞，明天再麻烦你了吧。 哎呀，牛的，我们要给妈妈上。走了。妈，这次又不能去，不会，妈妈今天来找我们。哎，这次我来去办公室，明天我们还得加点别的。
ကျေးဇူးများကြည်မှာပါဖေဖေကဲမှာဒါပါလို့ပါတောင်းလို့လေပါမဲမမြင်ဘူးလားညစီမပါတောင်းရတော့ဘာဒါလည်းလို့မရရှေးတော့မေးသေးရှိလေပဲဖေဟာဘာပဲစနေတာတော့ဘင်းပစကိုဖလားတော့တာပေါ့နော်မဲလို့ဘင်းပြရလို့ငါလို့တော့မပြရလို့ဒါပဲတောင်းတော့အဲ့မသိအောင်တော့
ดาวยาดีเอยูอเตกันนี่ผอกแค่ผิดซี้ไปโหโอเคครับดาริยาช่วยดาริโอนี่ก็ไปไปนะหมอบูโจโจประมาณหลูโจนี่โจโจประมาณตายนะครับดิเจ้านี่อ่ะผอกแค่ผิดซี้ไปบาไม่จกก็ไม่ผิดซี้ไหนกูโจก็รอดาริโอ ไม่อยากเอาเตะเท่าไหร่เลฟเวนเนียมาเจนเนอร์เข้ามาเสียเต็มเลยส่วนเลยเต็มตะโพงเลฟเวนเนียขมิ้นมามาดูมือผมเฮ้ยเป็นแค่ทูนี่ขนาดเราเนี่ยจะกลับมาเลยไม่ตุ่นเลยไปยัง
就不来着，叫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 不来着，
ပြည့်တယ်ဆိုတာဘာလို့ပြောရလဲ။ဟောမမေပြောပြမှာပေါ့တဲ့။လာအိမ်မှာလည်းပြောပြမယ်နော်။ ဆစ်ဖြစ်တယ်ဆိုတာမတည့်ဘူးအချင်းချင်းရမ်းလူလူဖြစ်ပြီးတော့တစ်ဖက်နဲ့တစ်ဖက်တစ်ဖက်တည်းနဲ့ပြစ်ကြအောင်ခတ်ကြတာအဲ့ဒါကိုဆစ်ဖြစ်တယ်အဲ့ဆိုသူ့လူချင်းနေမကြည့်ရဲနဲ့ဒီကလူတွေထိတေကုန်ရမှာပေါ့နော်ဟာတေကုန်မှာပေါ့တဲ့အဲ့ဒါကြောင့်မမီတို့ကတစ်နှစ်ပြစ်လို့ရှိရင်မထိနိုင်နဲ့ဒီရွာဆောင်တောင်းလို့မရဘူးလားနေတာပေါ့မနေ့တုန်းကအကွဲတန်ကြီးကြားရမှာဟုတ်
ဘာနေ့ပြန်လာစောလိုက်တာဟုတ်တယ်သမီးရဲ့မြို့ဘောကတနတ်တောင်ဘုံမှန်နေကြတော့အဘလည်းစိတ်ပူပြီးတောဆက်မလဲတော့ဝင်နေပြန်လာတောကောင်นี่လည်းတနတ်တောင်နေကြပြီးထွက်ပြေးကုန်ပြီနဲ့တူပါလေကွယ်ဘာလဲဒီတော့မြာသာတော့ပါပါပဲ။ညနေကျမှတော့ငပြင်းနေမှာစား။ဟိုး။ဟာကြီးရလေတခါတလေကြတော့လဲစားလိုက်ပေါ့ကွာ။နောက်နေကြတော့လေငါမြည်အတွက်ဖိုးဖွားအကောင်ကြီးကြီးရှာပြင်းမယ်။ဟုတ်လား။အေးအမဟင်ဟိုအခုကဂျပန်တပ်တွေဝင်လာပြီဆိုတော့အင်္ဂလိပ်တပ်တွေစုတ်သွားပြီပဲဟာ။ဘာဖြစ်လို့အဲ့ဒီတိုက်ပွဲတာနေကြားနေရလဲ။အေးကွာ။အဘကြားတာကတော့မဟာမိတ်တပ်တွေကစုပြီးသွေးထိုးစတဲ့အနေနဲ့နေပွန်တက်တွေကိုဝင်တိုက်တယ်လို့ကြားရတယ်။နောက်ပြီးအဘတို့နေရာလဲမြို့နဲ့မနီးမွေးဆိုတော့မဟာမိတ်တက်တွေအစုပြီးမြို့ထဲကိုဝင်တိုက်တာပဲဖြစ်ရမယ်။အခုကြားနေတဲ့တနတ်တန်တွေကနေပွန်နေရာမဟာမိတ်ကိုပြန်ပြီးခုခံတဲ့အတန်တွေပဲဖြစ်ရမယ်။ဟွဒါဆိုရင်တော့မြို့ထဲမှာနေနေတဲ့လူတွေတော့ဒုက္ခပဲနော်ဗျ။ဟေးစစ်ပွဲမှန်တယ်များလူသားအလုံးကိုဒုက္ခပေးခဲ့တာကြည့်ပဲ။ဒါကြောင့်မလို့ငါသမီးနဲ့ငါမျိုးဘေးကင်းတဲ့ဒီနေရာကိုခေါ်ရတာပေါ့ကွယ်။ကဲကဲဒါရီအတာထားအဘလည်းစားလာပြီတမင်းတော်ကူအောင်။ဟုတ်ကဲ့ပါပါဟုတ်ကဲ့။ဟာငါမျိုးလေးဖို့ခွာ။ပြဖို့ဖို့။အေးငါမျိုးလေးပြင်းလို့ရှိရင်လေဒီအနီးနားတဝိုက်မှာပဲကစားတော့ရေကန်ဘက်ကမတော်နဲ့။ငါမျိုးလေးကမတန်မစွမ်းနဲ့ဆိုတော့တော်တော်နေရေနစ်နေရင်ဒုက္ခပါ။ဟုတ်ကဲ့ပုံပြောလာကြတယ်နော်ဟုတ်ကဲ့ပါဘူးခုခုစကားတော့ဒါအမြဲတမ်းနားထောင်နေတာအာဒါမှငါမြည်ကွာဘက်ကဲလို့ခင်ကစားဘက်ကဲလို့ဟုတ်မင်းနဲ့ဆောင်မဆုံးပိုင်းနားဆောင်देखो वा इजम सा देखा देखो वा इकी मोलो देख हां होते हनासी देवा शिकाउ रे
ไปเลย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 ไปเ
เล็บตันนี่นี่ซาเนี่ยโทรดาโดนหน้าเลยครับจะกูท้าเลยป่ะเนี่ยจะกูตีได้เสร็จตัวนี่จะกูเตะยกเปลี่ยนยกกูเฉยเนี่ยไม่ให้จ่าวะเลยแม่อ้าวพี่จะไม่ใช่หรอกูรอสวยงามกูเตะเนี่ยชิ้นนี้โอ้สอดพี่รอรอได้ป่ะจ้ะโดนหน้ากูสไลด์นี่มั้ยสิรู้จะมีแต่ปิ้นตัวจะรู้เป็นละก่อนอ้าวพี่ครับมาดูจิ อ๋อนะเดี๋ยวเอาเนี่ยเอานะเดี๋ยวว่าให้หมดอ่ะไม่ใช่งั้นเดี๋ยวอันนี้จะเก็บแล้วพวกเราเงาพวกเราจะรอวินนี่แล้วเราไม่ต้องเลยจะมาป่ะจะมาป่ะตัวเดียวเราเดียวไม่ใช่เปล่าจะมาพี่บ้านจะป่าลงจะมาเนี่ยแต่พี่จะมาขอร้าเรา ทำไมถึงน้ำมาปุ๋ยทำไมถึงน้ำทำไมถึงน้ำว่าภาษาเดียวกันทำไมมาอุ้ยรู้สิบ้านจำเป็นไหมตัวเราที่มีเนี่ยอยู่อาวีเป้ทำไมทำไมปุ๋ยเราเนี่ยไหลไปหรอลิมีสักเดียวมามีเพียงแม่น้องปุ๋ยเหรอเฮ้ยที่นี่ไม่ใช่หรอกเดี๋ยว เราอยู่มือเปล่าฮะต้องการอะไรกันเนี่ยนี่ผมไม่ใช่หรอกผมมาจ้างเงินเลยพี่ฮะคุยมาบ้างจะมาหลอกผมไม่ใช่หรอกมาปิดทางนั่นไปแล้วมาเปล่ามาดูแลเจ้าหน้าที่เนี่ยต้องจ่ายจ้างให้หนี้มั้ง มารู้ตั้งนานจังเลยมาเพียบกูฮะเช่นพี่หรอเขาเดี๋ยวฮะมารู้ดูน้ำมาเสียละกูเลยมารู้ยันตีอะไรกูเลยอะมารู้แจ้งมาคืออะไรแน่ละมึงอีบ่าเฮ้
Malu tengah sini, kan ada pihok lulusan, sekarang pihok biasa, nua. Meli, ni orang nanti ada, meli bau no. Kau bayar sama li, ni nanti aku kaya dah sini, orang lu niya muka lau kau ni, orang lu pala lah. Okay. Iba he, eh zaman orang lu tengah sini, semua ada super lo. Okay, ni lu niya biasa sini, ngah pisah kat dia muka bau, apa ni ngah ni layu bima. Yang ni dah bawa, tu kita lagi kau lah mau gua, mana ane ye ye. Iba, layu bima, no. มาบ้านเราหน่อยเฮ้ยบ้านเราหน่อยสกายเก่าหนีจ้าเฉยได้ไม่ใช่หรอกตัวเจ้าโอเคตัวเจ้าไหมโอ้บ้านเราไม่ได้ไม่ใช่ว่าใช่ช้างามีแต่ปุ๊บมีอะไรอยู่กันเนาะเนาะเดี๋ยวมาเช่าตัวมันหนีแน่นอนโอเคเฮ้ยต้องเดี๋ยวจะเช่าว่ามันหรอฮะเฮ้ยยังเลยไม่เลยมีอะไรตัวเจ้าจะหนีจ้าหนีจ้าเด็กโอเคนี่เลยพูดตรงๆเนาะ你可不欠你，我还有账呢，嗯？好的，你怎么一个人了？哎呀！啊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 
တနတ်ဆိုရန်သူတွေ့မှာပြည့်ရမှာမိမေနဲ့ပူပူပြောတော့ဓာကြီးနဲ့လို့တက်ပြတာဆိုဟုတ်တယ်ဒီမှာဥရဝစစ်သားတွေပါမိပုံတွေကိုတိုက်ထုတ်မယ်မဟာမိတ်စစ်သားတွေကိုနည်းနည်းအောက်ခံတာရန်လာနေဟမ်ဘာပြောပြောပြောဘာပြောငါငါငါရေယူပြီးပါအားရှင်ပြန်ရလို့ပါ။ဒါကလေ။အင်းအားရှင်တော့ခလာ။ကျမတော်ပြီမယ်နော်။ဟုတ်။ဘယ်မှာလာနေလဲ။ဒါနဲ့အပေါ်လာရတာ။အာ။ချင်းတော့အများကြီးတောက်နေလို့နည်းနည်းကြီးတောက်နေ။ကျောင်းရမ်းရှင်ခဲ့လို့ပါခင်။ကျောင်းရမ်းရှင်။တိုက်လိုက်။ဒီမတော်ကဒီသေးသွားလိမ့်မယ်။ဟဲ့။ဟဲ့မကြီးတို့ရှောက်ပြောနေရတယ်။ချင်းအများကြီးတောက်အန်နီရရှိနေတယ်ကမင်းနားလေ။တော့ပါအောင်။အောင်ကြီး။ကျောင်းထဲ။ဘာလို့တော့မလုပ်နေလဲ။ဘီနုကော။ဟင်း။ဘာလို့တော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 ့ရှိပါဦးရှင်ဟုတ်ပါတယ်ဟာတို့မှာပါမရှိကျုပ်တို့ကခမားကိုထင်တယ်ဇမရည်ဟုတ်ကျုပ်တို့ကမဟာမိတ်တက်ကအသေးခံတက်သားတယ်ဒီဘုံနဲ့တိုက်ပွဲဖြစ်ခဏရှောင်ဒီပုံမှန်တရားကိုကြည့်လို့ကျုပ်တို့ကိုထင်တယ်ပဲကျုပ်တို့ကတာဝန်ရရုပ်ဖြတ်ပြီးတော့လာကိုကျုပ်တို့မှာဒါရတာရေပေါ့ပြပါတယ်ခမားအိမ်တဲခွင့်ပြီခမားအိမ်ကလူသူကင်းမဲ့တဲ့နေရာဆိုခမားတဲကိုကမပြုတ်ကျုပ်တို့ကစွန့်နေရမှာဒါမဲ့နှုတ်တော့တုံးမေတောင်းခမတမင်းတွေဒီလူကြီးတွေတင်းမဲ့လူစားမိုင်းအဲ့ဒါကျုပ်တယ်ကျုပ်တို့ကဖက်စစ်တွေကိုတော်လိုက်တဲ့ရဲဘော်တွေဖြစ်နေတယ်ကျုပ်တို့ကကျုပ်တို့ဟာမြို့မှာနေကြတာကဘာအစ်မီးကြောင့်ကျုပ်တို့လည်းစိတ်မချတာနဲ့ဒီကိုပြောင်းလာနေကြဒါဆိုရင်အဖတို့ကဒီမှာနေတာကြာပြီပေါ့ကြာပြီဆိုတော့ဗျာကျုပ်ကအရင်ကဒီမှာတောကောင်းလုပ်တယ်ညနေကကျုပ်ရဲ့သမီးမဟုတ်ဘူးတူမပါတူမကြီးရဲ့မိဘနှစ်ပါးကအင်္ဂလိပ်အပြင်နီကိုနေအဝင်မှာလိမ့်မယ်ဘုံကျဲတဲ့တဲ့ပါသွားကုန်စိတ်မကောင်းကြရဘူးခင်ဗျာ။ဒါနဲ့ညနေရောက်ကြအောင်ဘယ်ရောက်နေလဲ။ဘယ်လူပြောမှန်းတော့မသိပါဘူး။ဘင်းတက်တဲ့ဝင်သွားပြီးတဲ့ကတည်သလားရှင်သလားဘာတည်ရင်မှမရတော့။ဒ
ဒုက္ခတွေကလည်းစုနေတော့ဟောဟုတ်ပါဘိုးဘွားလေးရဲ့ခြေထောက်ကမွေးရပါပဲလားမွေးရပါပဲဆိုတော့ညနေဟာအရင်တော့သူနာပြုစရာမှာဘေးတံကြောင့်ပြစ်မဲ့တဲ့ပြည်သူတွေတည်ကြည်ပျက်စီးခဲ့ကြတယ်။ညနေအကြောင်းကြားရတာကျုပ်တို့ရင်ကမကောင်းပါဘူးဗျာ။ဒီဖက်စစ်တွေကိုအမြန်ဆုံးတိုက်ထုတ်နိုင်မှာပြည်သူတွေရဲ့ဒုက္ခကင်းဝေးနိုင်မှာ။ဟုတ်ကျုပ်တခုတော့တောင်းတာမရစေ။ဘာများလဲ။ညနေကသူနာပြုဆရာမဆိုတော့ကျုပ်တို့အဖွဲ့တွေကတရားထားတဲ့ရဲဘော်တယောက်ကိုအဲ့နဲ့တော့ကူတာပြေဖို့အတွက်ပြောပြပါကျုပ်တို့ကဗမာလူမျိုးတွေပါဗျာမရင်တတ်ပါအာမလေးအာနားရပါခဏလေးပါခဏလေးပါအာမင်းရလို့ကွာယောက်ျားမိုးတဲ့တိုင်းလောက်ရဆင်းပါလေအာနာပါနားရဆင်းပါလေဆင်းပါလေဟုတ်ဆင်းပါလေလောက်ရရှိရလောက်ဒီကောက်ဘာမှအာမနာနဲ့နော်ဟုတ်ကဲ့တော့ဘာဝိုင်းလို့ပြန်လဲဟမ်ဘယ်လိုပြန်လာလဲရပါလေမလေးချက်ကြာရေအောင်ထော်လေးနားလေးအောင်ထော်လေးဆံမလေးလုတ်ပေးနေတာနားရကောအာနားရဆံမသိတာရှင်ခဏလေးကရှင်ရဆံမတို့တို့ပြောနေကျွန်တော်ရတယ်ရတယ်ရတယ်ကဲကျွန်မလည်းရှိရစေးနဲ့စီးပေးထားတာပဲဟုတ်ကဲ့တက်တာသွားမှာပါရှင်းတကယ်ကြုံခဏအိတ်ခိုင်းတာလေဟုတ်ကဲ့ဟုတ်ဆံမဘာသာလဲရှင်ရလဲကျွန်မလည်းကိုမကြည့်နဲ့ကျွန်မမကြိုက်ဘူးဟုတ်ဟိုမဟုတ်ပါဘူးကျွန်တော်ကရိုးသားမျိုးပေါ့ဒီကောင်ကဘလို့အိတ်ခိုင်းလဲအော်အိတ်ခိုင်းတာပဲရှင်ရှင်ကရိုးရတဲ့အိတ်ခိုင်းပေါ့ရှင်ကဘလို့အိတ်ခိုင်းနေလို့လဲအော်ဟောတာပဲဟုတ်ကဲ့ဆရာမလေးကရိုးတဲ့အိတ်တဲ့အိတ်နော်အော်ညီရလဲကွာညဘယ်အိတ်ဆိုတော့အိတ်တော့အာမလေးကအော်အော်ရှင်ဘလို့လူလဲခါရတရားလုံးလောင်းကြီးရဲ့ဘလို့လူမလည်းမသိဘူးဟုတ်ပါကျွန်တော်နိုင်ငံချင်းချစ်တဲ့တီးတယ်အော်တင်ပါအဲလုံးဝမလုံးဝတင်ပါအေးအော်
ောင်းလိုက်တာပေါ့ငါတစ်သလုံးတောက်ခဲ့ဘူးဒီညရက်ဒီတယ်မင်းအကောင်ဆုံးမင်းလည်းလို့မင်းကမကြင်ငါတော့တီးပြီတော့ခေါင်းနဲ့ခေါင်းပဲကွာမင်းဘယ်လိုလဲ ကျုပ်ဘယ်သူလဲဆိုတော့ခင်ဗျားမသိဘူး။ခင်ဗျားဘယ်သူလဲဆိုတော့ချက်ကိုအရင်ရှိ။တော်ကောင်းကြီးဖိုးလူဆိုတာငါပဲ။မင်းဟာဘယ်သူလဲ။ဘယ်ကလာပြီးဘယ်သွားမှလဲ။ကိုလေးမေးခွန်းเนี่ยအများလိုက်တာလေ။ကျုပ်နာမည်ကတိုင်မောင်။သေရွာပြန်။ကျုပ်ဖော်ရင်တော့ကိုလိုက်မလို့လိုက်ရှာ။မင်းဖော်ရီကဘယ်သူတွေလဲ။ဘယ်မှလဲသူတော့အဲ့ဒီလေဘယောက်နေမှမသိလို့ခန့်နေတာပေါ့လေဦးလေးကျွန်တော်ပုံမလေးလေးပဲပြောမယ်ကျောက်ကမဟာမိတ်တပ်ဖွဲ့ရအစီကံတပ်သားကျောက်ရဖော်ရီကလက်ဖတန်ဘာဆိုနဲ့အစီကံရဲပေါ့လေဒါပဲဩလက်ဆက်တော့မင်းကဘူပါစုပွဲကဘူကွာ။ဦးလေးကလက်ပင်ပြန်သိလို့။သိုံနေဘဲကမလဲကွာ။မင်းဖွဲ့တဖွဲ့လုံးငါ့အိမ်မှာရောက်နေတယ်ကွာ။ရဲဘော်တယောက်ကလည်းဒဏ်ရာတွေရထားတယ်။ဖျား။အဲ။ကြားထားနေရှင်ဘလို့ဖြစ်နေလား။ဒီမှာရဲခတ်သွားမယ်လို့ပြောနေတာရှင်မမြင်ဘူးလား။မကြောက်ဘူး။ချိုးလိုက်မယ်လေ။ဟဲ့လေ။ကျွန်တော်မပင်းပါဘူးဗျာ။နားမပင်းပါဘူး။ကျွန်တော်ကနားလည်းကောင်းတယ်၊မျက်စိလည်းကောင်းတယ်။ဆံမလေးကျွန်တော်မကောင်းတာကျွန်တော်မလုံးတာကျွန်တော်မလုံးတာမကောင်းဘူးပါဆံမလေးကျွန်တော်လေဆံမလေးကဲတော်တော့ရှင်ဘယ်လိုဖြစ်နေဆံမလေးဆံမလေးကျွန်တော်နှလုံးသားမကောင်းဘူးပါဆံမလေးအခုလိုကြားရတော့ခင်ဗျားဘုရားတနာစီရပဲ။သွားစီရမရှိနေစီရမရှိမိဘမရှိနေဘူး။ခုခင်ဗျားဘာဆက်လုပ်မယ်လို့စိတ်ကူးတာလဲ။ခင်ဗျားလည်းဘာလို့အမှမသိပါဘူးအခုလေ။ကိုရောစစ်တာ။ဘုရားချမ်းနေခင်ဗျား။အတူခေါ်သွားဖို့ဆိုရင်လည်းအန်ဒီကအရှမ်းများလို့ကိုယ်တော့အကူအသက်တောင်ပဲကိုအမှမခံရဘူးခင်ထားလို့မေးကြည့်ပြောက်ဆိုပို့ပြီးတော့ခင်ထားရပြည်နေတရားမှပဲအကူဂျပန်မျိုးခင်ထားဟုတ်မတွေ့တွေ့အောင်လှရှာကြမှာနောက်ပြီးတော့သူတို့လည်းကတော့ခင်ထားဘလို့နင်းနေမှမပြေးနိုင်ဘူးကိုနောက်ပြီးတော့အကူတို့နဲ့တေးတူရှင်ကလိုက်ထားမှာပို့ပြီးတော့မုံမြတ်ပါတဲ့အကူခင်ထားပြန်မလုပ်ပါနဲ့အကူရဲ့နော်ဒီမှာကိုခင်ထားကိုပြန်မလုပ်ပါဘူး Hey Ali Hi Dai Mo Hey大伯嘿啊阿姨沒不聽了呀啊不要不聽了你要來了不過嘿啊讓你弄我你就等到幾了過
ยูดิชิโร่มาเดินยานะยูดิชิโร่มาเดินยานะฮะตัวข้าว่าไปว่างานเราตีกันชาละบาปพี่บุดีกว่าเดินยานะนี่ก็ตัวโตมุจาเลยก็ไม่กว่าเด็กนี่ยูมาเดินมาเนี่ยนะพี่บ้าไม่ต้องไก่หม้อไก่หม้อโหสักครั้งมาง่าไม่อู้เตยไปด้วยเจนเลยครับเดี๋ยวเทนี่ดาฮะแล้วเปลี่ยนเนี่ยแล้วเปียเจ้าก็เล่าลวนๆเนี่ยเตยบ่มะล่ะเปียดีมาเจ้าไหนมาอยู่เลยไก่หม้อฮ่าๆเจ้าโดยอดีตตาวินไอ้สักครั้งโผ่คว่ำขึ้นไปบ่มะล่ะอะกูเจ้าตาวินเจ๋บีเนาะเฮ้เน่ต่อเลยไม่ตาวินเจ๋เลยโหง่ารู้ต้อซักกูยောက်ดอกว่าโหปอกกั้วตันเนี่ยดูมีคนรู้เนี่ยดูง่าไม่อู้เตยไปด้วยเทนี่อ้าไก่หม้อไอ้ดุริยะเปลี่ยนเอาลูกศิษย์เจนเลยสิมาเมนพี่สิได้เจ้าบ่ตัวงาเมียวทอกกันไปมั้ยฮ่าๆเลิฟนี่ขะมยาบอกแล้วว่าเราจดโดนกองคุ้มมาเสียดีมีอเป็ดไปไม่รู้ซุอ๋อควยมาตาเราต้องบอกกันไม่ได้อ้าวไม่ต้องมาเลยมาต่อไปล่ะมาหมูหมูบ่าวซามาลีซามาลีเพิ่นบ่เปียเปียชื่อช้างนี่ล่ะเอหมูส่องส่องนี่ล่ะบ่าบ่เปียนะရှင်ดีเนี่ยมาเปียแต่สกาจม้าน้ามาท่องน่ะเปียจิไอ้มาเปียซามาลีไหนบ่าวซามาลีซามาลีเพิ่นฉิบบ่าวซะซะบ่เปียนะฮะฮะตะแกยะดิซามาซามาเพิ่นเฉ็ดดาซามาเพิ่นเปลี่ยนฉิบบ่าวซามาเพิ่นฉิบบ่าวซามาเพิ่นฉิบบ่าวซามาเปียนะมาบ่รู้หูยาซามาฉิบบ่าวบ่รู้นี่มันยุ่งมาเปียนะมาไปเอาไปอยู่ไอ้ตาบายกมาล่ะฮะบานะเลยกว่าไม่รู้ตะนาอยู่แล้วเปล่าเนี่ยอ๋อมาชะตะมางมูอ่ะเนี่ยไม่ได้บาใส่เดี๋ยวใส่ไม่ใส่รู้กว่าแต่เนี่ยมันก็ลงมาเปล่าเนี่ยนี่มันก็เฮ้ยจริงสิไม่อยากก็ไม่ไม่เปลี่ยนมาเปลี่ยนมูหาโทษหาโทษเลยงั้นเนกาจริงสิหุบเอ้ยกว่ามาจ้องงาอะญาณนี่ก็อปิวมะอปิวซิซิกว่านี่แหละอภาโทกว่านี่อีซุเล่นนี้ด้อน่ะนี่บาติสกาเฮียเฮียบาเนี่ยมันไม่อ่ะบรอดี้เลยบาติหรอกกลีลีโหมาชอบนี่เมจ่าดาไอ้กลีเนี่ยช้าอยู่อ่ะโลกิกะเตยลีญาณนี่ก็ตะนาโลขอวิมวยซ่าดาดามามูไม่มูก็ติบาดิป่าอ้าบาไปๆๆกว่าเฮียไม่ตู้ก็ไม่ยอมมาดิอารัวตุกิมันจะไปตุกิตุกิซ่าเนี่ยฮะมีอะไรมีอะไรตีบ่ไอ้ตีหน้าซ่าละควยฮะเฮ้ยยะตะบะงมูไม่ต้องงามิเนาะไม่ต้องควยน่ะมันไหนเนี่ยมันไหนน่ะบ่พี่แหละกว่ามีอะไรควยน่ะมันยุ่ๆควยบ่มีอะไรควยเวซ่าฮะควยเวซ่าควยเวซ่าเอ้ควยเวซ่าไม่ต้องไก่กูจ้ะฮะมีล่ะอย่ามาด่าด่าเลยนะฝากกูก่อนไปก่อนไม่เอาฮะเฮ้ยใช่ซะเอาเพียงเนี่ยดีกว่าจะทำกูจะเอาคุยกันไหนเมียงอก็มาทำมาเปลี่ยนSuba! 今! 为什么阻止
မရှိတော့ဘူးလေ။ဘုန်းတော်ရခဲ့တော့တယ်။မာစတာဘုန်းတော်ဝါနန်းရခဲ့တော့အရင်မာစတာ။အမောအမရဟိုင်းမာစတာကျေကျေ။အမောနေချာရေစုပြီးပါเดี๋ยวจะมีสิเลยคุณน่ะตึกเฉยๆไม่กล้ามองอ่ะตู้อันน่ะอายุที่เรายาวอยู่ดีเฉยๆนี้ได้มาเสร็จตัวเองอ่ะตึกจะเอากูเผ็ดได้อ่ะเลยกูรู้สิว่าแล้วอลงเราไม่ชื่อตุ้ยๆมัวแล้วโลนี่นี้สรแล้วตะบี้บาเสร็จลงอ่ะมันเอาตีรอบาอ่ะเป็นก้าวมาอืมบ้าเลยบ้าเปียวมันไม่ตีดอกหรอกตะมี้โอ้ตะมี้ทีละลุกไปล่ะอะเพชมันตัวรู้ปูอยู่ขึ้นไปเลยฮะโอเคบ้าเฮ้ยไอ้เถื่อตะตะเอาไปไม่ได้เลยเอ้ยเอ้ยอ๋อจะเชื่อไม่เอาไม่ว่าหรอกจ้าสู้ไม่ถึงใช่เด้อเดี๋ยวได้ใช่ใช่เฮ้ยจิลเกียร์อ้าวนั่นแหละสมัน天哪，对对对，给你送你，送你送你，这么大单品，哈哈，这么大单品，哈哈，再给你，买来多嘞，哎，我给你买来多嘞，一个都要倒霉，倒霉没，哈哈，没声音，哎，好比山多，简简单单，简简单单，别人搞的你，嘿嘿。ไอ้หนูเอ๋ยกามันเนี่ยขึ้นนี้ตะเกียบเปลี่ยนนี้เข้าตะกันนี้เฮ้ยเออๆเล่นๆไปดิเออไอ้นี่ไม่เยอะสินะไอ้นี่ไม่เยอะสิเมนูว่าตะชิ้นนี้เดี๋ยวเนี่ยตลอดเปียวนี่แหละป่ะเออหึပြောလို့မရလည်းပဲဟောကြောင်းပြင်းလို့ပါဟဲ့ကျင်းလာရေးပြောလာရေးလုပ်မနေနဲ့
明天我带你到银行小二楼办事处里交吧。俺能多看一个。哎呀，俺如果过不了那过数了，我，嗯，好嘞。俺如果来不了那趟，把这卡嘛没必要，没办法好嘞，没办法嘞呀，没办法。哎呀，没办法嘞呀，兄弟，哎呀，兄弟，到那我。哎呦，这天来光你别挂！啊，你这上，啊，你这，啊，这要带上没那个？别走了，走，啊，来不来？哦，这的嘛，我不老的讲你啊，好吗？别挂，我来让我先拿一下。有点太阳，但大家就熬的嘛苦难嘛呗。一帮人叫多了，输了挂。啊，输嘞，输嘞！哎，给啥罗输嘞？你给啥罗输啊？给啥？好的。博弈，博弈看哪？别玩了，奶奶。怎么别玩了？对面刚冒博弈，我有点拿钱，你对面刚。这话别东西要不输了吧？嗯，那不要。等一下哩，对面的太傻了，不会。好，打算走到白色路边了嘞。我是我阿爹送的，阿爹先路边来，阿刚送的。好，他另外没骗人想嘛。你我沿路在玩他的，走路到门那路往脱皮了。哦，打了先路路来，刚才进路这么阿彪了。路那地带那塞塌了，先路路那龙马把马堆着。这妈妈嘞，谁话别事，别说我们去哟。这妈嘞，爸妈没带人。这样子了可以吗？你家家好老人，你老领导阿弟他哩。啊，别别别，这样子别这样子。嘿，阿弟的家。你把那个苗栗的木头搬来来建筑，你那边来烧了。路皮咋来的？没呢啊，没呢。俺这小路皮，俺这土家伙还过。俺忘了咱这边，俺这边别忘了，俺这边别忘了。没得。哎呀，没得，那么好过啊。又要让那四六的五六六千，明天还交多少？我讲话直接话，我等着别过，我等着要，等着要，等着要，兄弟，等着，谁谁谁讲的话？不能话骗人家。啊，你妈，兄弟，这不是等着来接不了了你了，叫我们来说一下的。兄弟，哇，哎呀，兄弟，下面不乱了，你要加盟了，好的，走开家。你还要偷看小伙子了，照顾了姐妹俩的。那后天我，明天天还没加班，票账，那票账光，明天天天在那那熬天的杀出来。但营养也没有下文，你叫营养照顾票光。啊，你阿东也上班了，走。这家怎么过？什么？你来。奶奶，这边忙呀。你刚刚多少多少送钱，我交账来的。我没有的，什么路弄来的？阿姑老人家我得的来说了，没老搞我先。怎么还谢恼？谢恼呢？顾大伯呢？怎么还在那弄顾大伯呢？谢阿姑老人家弄来的，怎么谢恼？送来也没要铺啦。阿姑现在阿爷哪里了？阿爷干哪里了？哥，
哎，这怎么？哎，谁有病没？谁有病倒来吧？喏，谁在病吧？怎么谁在病？哪天？啊啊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 ！ 慢点点。啊，过来嘛。我，真的哩，真的，慢点那个，来上这个背下去了。来上？把来上来，过来嘛。第，第三周里吧。 จนเอาดีเซอร์โจลีมันแค่ในกูไปยัดด้วยจนเอาตัวมีรองเท้าเสียจริงเลยจนเอาเต็มเงินยูเดนเซกูไปยัดด้วยมันแค่ดีกว่าจนเอาจีดูเต็มเลยมันแค่ที่อยากไปยัดมันรู้ว่ากูใจมั่งยังกูใจมั่งแต่เงินจริงมันแค่เสกูไปยัดสิวะเสียน่าเสียยังมันเนี่ยบ้าและสามรู้ว่าบุ๋มเชื่อมาเลยมันแค่นี้มันแค่เนี่ยก็มีเด้งกูเสียน่าตั้งแต่เนี่ยเสกูไปยัดสิวะจนเอาช่วยไม่ช่วย จะนอนอะไรดีสวยจุลีเสียหน้าตั้งแต่ไหนไปชิวบอกให้แม่หนีเนาะโอ้เส้นละสองจะมาดีใจหนอนแล้วมาขันไหนเส้นเสียจะมาลูจินัยกระดิ่งคู่ใหญ่เส้นละสองจะมาละขันไหมปากนี่มีอะไรมั้งเนี่ยโอ้ติดต่อมาแค่ยังเมา ทีนี้อาซาบิโร่ฉันมาเต่าดอกเบาสุดเลยกระดิ่งเบย์จะมาเช่นละสาวแล้วกันไหมฮะฮะเบียร์อันนี้กระดิ่งจะโดนดอกแค่ยังหนาปอจะโดนเพราะว่ามาลีที่เอเชียตะคู่เลยจะโดนมาพอชีดาวะอู้อันนี้กระดิ่งก็จะโดนปีไหนไม่ได้โอเคอะไรสุดเลยปีอ่ะเลยจะมาเช่นละสาวแล้วมาขันฮะนี่ว่าอุ้มมันยันนี่ จะนอนเสียเต่าเดียวสูงไหมจะนอนบุตรมามาสอกเขาเปล่าเนี่ยเข้าไปกูได้มั่งบุตรมามาสอกเขาสุดแล้วงั้นนี่ยอมมาเลยเชื่อลูกเราเดียวบ้างกูได้มั่งเชื่อไหมเหรอว่าเย็บเสื้อเลยสิเลยแต่ช้าดูเลยพอมาเลยแต่น่าจะน่าจะกูนี่จะเด็ดแต่แม่เชื่อเย็บแต่มาเพี้ยนเลยนะ ฉันไปร้องมาลูกกองที่เอาพี่มาลานายมั้งลูกรอได้ยากกูลูกรอลูกกองที่เอาพี่เสียจังนะงั้นนี่จะเสียน่าเสียเงี้ยแม่มากูได้มั้งเองงั้นนี่กูพี่คนนี้อะไรอ่ะกูได้มาเอาตัวจีบไปไหมก็มาบีบงั้นนี่แม่งั้นนี่มาเต้าเสียจังเนี่ยเสียกูจะนอนที่นี่ฮะสาบิลงมาเต้าดูแลกระดิบไปบ้าง กูได้มาดูเก็บอยู่แล้วเนาะดูเก็บบ้างมั้ยเนี่ยดูเก็บบ้างโอเคอ่าสรุปเสร็จกูได้มาเลสันจะมาเล่าข่าวมั้ยเนี่ย
哎呀，这地方来吧，老。他骗你啊！你们没用啊！哎，没呀，这地方来，你也骗你。我嘛没呀，没表来下，长长的呀，俺熬来下来。俺没有，就说干么？干做啥嘞？啊，干做啥？爸妈没面了，不要了。那是没面了，不要了，挂。做。哦，地方都是客栈搞的，没了搞没有，不要了，还要人，该要没面了，怎么了？哟，都是老几的，哇，来挂。我没。 阿公，恁么地方？阿爸，别让费家了。费家那不偏，不济路就在林那我爸家出门没路的，就在那罗。你平时值班的，不济路来家里来不偏。哎，不济路地方山里不，没路用路。俺爹在庙里，走路走路行，不济路都快要过。哈，俺那兄弟。 我一路的今天俺的面子上妈妈批没听。看他们家，走到马来没文干没事，有点俺的张家的都要把三楼妈妈踢倒了。走到土老家那边，Lefty奶奶走到地方山里面去了，阿龙都看下过来了。比如屋里屋部里面，俺那都有不是那么好的，都在楼上，在大门口。俺说今天路地多了嘛，难边人了。 你就叫俺们来开吧。对嘞。第一天你家嘛，恁表弟老二。哦，这可热死了。我还没开呢，回去了。你妈给我弄个路路家门吧。别在那边，别看呢，天没落好。好点了没？对嘞。第二天洗澡了。 大毛，啊，没呀了，苗丁又跑到我这产线楼里了，哇！啊，大毛，嗯，没第一回了嘛，刘丁就到这楼里了，听见没？没有啊，没有没，第一回嘛没呀，刚上来，刘丁来刚上，哎，听见没？ 没有啊，没有啊，谢谢你。我有啊，没有啊，谢谢你。我有点太在那考察部，真没白呀，没有。好点子，俺那发片了。哈，发片啊？有点啊，今天老王娘领咱们洗了澡，没来得。哎，都是他把我俺两把带嘛。俺都俺，有点啊，毕业回来啥兵嘛看？俺有地方他，俺没身背了，背了。 别跑掉了！你没下来呀？你们谁不下来说谁不欺负？你有病呀？妈没说呀？你不要看啥子？看啥子？你们看啥子？俺哪没来不？俺哪来呀？我病了，那不是背了？大哥，你那个谁为么长得呢？你没下来呀？ 我有什么了？咱们这么别看了呀？那，我皮皮给的别在那里，阿龙这么对，我都骂了骂你，是吧？这么爸妈没表露，咱们心中偶然是在里边，我把大哥身上送下吧，我哭起嘛，讲那点谁妈没关心，这么对。
ヤクのヤクは話で。なん、ヤクで。ビルマ女長は私をヤクか。行きまを話。このヤクがいいです。カメラピでですね、ティジャラル。あ、ティジャラルマスター。お、ちょっと熱いねお見かけな。ねえ、女さん、マスター。ロニをヤク奪いないです。言います。予定ないです。はい、マス现在都有另外的病了，我问你。哦，别弄你外面大爷，来来，搞上来了。啊啊！快点，快点，快点！啊，俺家的，给给给，别别别，给下来，快快快快，你看我干什么？别别别！你说你给我擦呗吧，我哪里长不着阿路都搞到我里边，我擦呗吧。阿表弟，你把你小表弟来过，阿路没有把路擦给嘛嘞，我擦给哪位呀？叫你太要要的。啊啊！起来起来起来！你别看啊，这样干啥？把来我，有电话听没？嗯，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 哎呀，嗯，我去，你哪来？有电话听没？表弟。啊，哦，嗯，嗯，啊，困了觉。啊，爷我爷辈亲戚上哪再见面去？啊，你别怕，俺们困了觉吧。有的，我就，我也拿的话，没办法，俺们的，没有我们要要，俺都要这来是天天靠打仗，谁够顶上他们？俺老老实。阿爹嘛，别装了，小朋友别装了，啊啊！
不进。¡Vaquero! ¡Niño, san! ¡Pasa! ¡Manata de Yoku! ¡Ilu y Yes! ¡Hay masa! ¡Samura! ¡Hay! ¡Manata de Yoku! ¡Miki y Yes! ¡Hay! Thank you.
我叫你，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 我叫
了你的命，好了。妈呀，干啥？妈！干嘛呀？我今天生你一个弟弟来呗，让你爹了，我让你感觉他们，让你爹了，让你爹了，让你们爹我哥，把你打的我奶奶的狗，让你过来再杀几他妈贱的吧，再杀几他妈贱的吧。差点不能再差点了，娘的，都看人家姑娘没？杨大哥，娘的，掉在这个王八蛋里，被我来露露对没？